Hello everyone, welcome to all. ପିଲେ, ଆଜି ଆମେ ଆମର ନ୍ୟୁ ସେସନ୍ ଷ୍ଟାର୍ଟ କର୍ମା ପିଲେ। ତ ଆମେ ଯେ ଲାଷ୍ଟ ତିନିଟା କି ଚାରିଟା କ୍ଲାସରେ ପଢ଼ଲା ଇଣ୍ଟ୍ରୋଡକ୍ସନ୍ ସାଙ୍ଗେ ସାଙ୍ଗେ ଆମେ ଜଷ୍ଟ ବାୟୋଲୋଜିର ବେସିକ୍ କନସେପ୍ଟ ଜାନଲା ପିଲେ। ଯେନ୍ଥିରେ କି କହିପାରମା, ଗୁଟେ ବାୟୋଲୋଜିର ଟର୍ମସ୍ ଯଦି ପଢ଼ବାର ଥିଲେ ତା ସଫିକ୍ସ ଆଣ୍ଡ ପ୍ରିଫିକ୍ସ ଇମ୍ପୋର୍ଟାଣ୍ଟ ହେ। ତାରପରେ କାଣା, ବ୍ରାଞ୍ଚେସ୍ ଅଫ୍ ଜୁଲୋଜି ଅର୍ କହିପାରମା ବାୟୋଲୋଜି, ହେଲା, ଯେନ୍ଥିରେ କି ଆମେ ଡିଫରେଣ୍ଟ ଟାଇପ୍ ଅଫ୍ ବ୍ରାଞ୍ଚ ବିଷୟରେ ଜାନି ପାରଲା। ତ ବ୍ରାଞ୍ଚରେ ବି ବହୁତ ଟର୍ମସ୍ ମାନେ ଶିଖଲା। ସେ ବ୍ରାଞ୍ଚ ଯଦି ଆମେ ନାଇଁ ଜାନମା, ଆଗକେ କିଛି ପଢ଼ି ନା ପାରୁ। ତ ଆମେ ଯେନ୍ତା ମ୍ୟାଥରେ ଗୁଟେ ନମ୍ବର କରବାର ଆଗରୁ ତାର ଫର୍ମୁଲା ଦିଆଯାଏସି, ଫାର୍ଷ୍ଟ ପେଜରେ ପୁରା ଫିଲ୍ ଅପ୍ କରାଯାଏସି, ହେନ୍ତା ବାୟୋଲୋଜିରେ ଆମେ ସେ ବ୍ରାଞ୍ଚେସ୍ ମାନଙ୍କର ବିଷୟରେ ପଢ଼ଲା ପିଲେ। ତ ଆମେ ଯେନ୍ତା ଷ୍ଟାର୍ଟିଂରେ ସାଇଣ୍ଟିଷ୍ଟ ମାନଙ୍କର father of zoology, father of botany ହେଲା କିମ୍ବା ବାୟୋଲୋଜି ଟର୍ମସଟା କିଏ ଦେଇଛେ, ସବୁ କିଛି ଆମେ ବେସିକ୍ କନସେପ୍ଟ ପଢ଼ଲା। ବଟ୍ ଆମର ଅରିଜିନାଲ କୋର୍ସଟା ଆଜି ନୁ ସେ ଷ୍ଟାର୍ଟ ହେବା, ଦ ଲିଭିଂ ୱାର୍ଲଡ, ହେଲା। ତ ଦ ଲିଭିଂ ୱାର୍ଲଡ ଯେନ୍ କହୁଛୁଁ, ଆର୍ଥକେ କୁହାଯାଏସି ନା। ଟୋଟାଲ ୱାର୍ଲଡରେ କହିପାରମା, ଆମର ଯେନ୍ ଗ୍ରହ ମାନଙ୍କର ଅଛେ, ଲାଇଫଟା ପସିବଲ ଓନ୍ଲି ଆର୍ଥରେ ହେଇଛେ। ଏବେ ରିସର୍ଚ୍ଚ ଚାଲିଛେ ମାର୍ସରେ, ତମେ ଜାନିଛ ଏଇଟା। ତ ଫାର୍ଷ୍ଟ ଦେଖମା, ଗୁଟେ କ୍ୱେଶ୍ଚନଟେ ଆଏସି, ଯେ ବି ସାଇନ୍ସ ଷ୍ଟୁଡେଣ୍ଟ ହେ, ଗୁଟେ କ୍ୱେଶ୍ଚନ ହେବା, "What is life?" Life ବେଲେ କାଣା? ହେଲା, ସାଇଣ୍ଟିଷ୍ଟ ମାନେ ଏତ୍କି ଦୂର ତକ୍ ଗଲେ ନ କହିପାରମା, ମିନ୍ସ ସେମାନେ ଫ୍ୟୁଚର ଦେଖି ପାରୁଛନ୍, ସବୁ କିଛି କରି ପାରୁଛନ୍ ପିଲେ। ସମସ୍ତେ କୁହାଯାଉଛେ, ସାଇଣ୍ଟିଷ୍ଟ ମାନେ ଏବେ ଏନ୍ତା କମ୍ପ୍ୟୁଟର ସିଷ୍ଟମ ବାହାରିଲାନ, ସେ 5 ମିନିଟର, ମିନ୍ସ ଫ୍ୟୁଚର 5 ମିନିଟ କାଣା ହେବା ପ୍ରେଡିକ୍ଟ କରି ପାରୁଛନ୍। ବଟ୍ ଏତେ ଗୁଟେ ବି ସାଇଣ୍ଟିଷ୍ଟ ଅର୍ ଫିଲୋସଫର କହିପାରମା, ସେ ଲାଇଫଟା କେନ୍ତେ ଷ୍ଟାର୍ଟ ହେଇଛେ, କହିପାରମା ଆର୍ଥଟା କେନ୍ତେ କ୍ରିଏଟ ହେଇଛେ, କେହି ବି କହି ନା ପାରବେ। ଏକ୍ଜାକ୍ଟ ପଏଣ୍ଟ, ଏକ୍ଜାକ୍ଟ ଇୟର ଅର୍ କହିପାରମା ଟୋଟାଲ ଫେନୋମେନନଟା କେହି ବୁଝି ନା ପାରେ, କେହି ବି 100% ସକ୍ସେସ ନୁହେଁ। ଏମାନେ ଫ୍ୟୁଚର କହିପାରବେ ନା, ଫ୍ୟୁଚରରେ ଏନ୍ତା ଗାଡ଼ି ଚଲାବ, ଫ୍ୟୁଚରରେ ପେଟ୍ରୋଲିୟମ ଯଦି ସରି ଯାଉଛେ, ତାପରେ ଆମେ ବ୍ୟାଟେରୀ ବାଲା ଗାଡ଼ି ଚଲାମା, କାର ଚଲାମା, ଇଟା କହିପାରବେ ଫ୍ୟୁଚର କାଣା ହେବା ଯେ। ବଟ୍ ଆମର ଯେନ୍ ପାଷ୍ଟ ଥିଲା, ଆମେ ଯେତେବେଳେ ଜନ୍ମ ନାଇଁ ଥାଇ, ଲାଇଫଟା କେନ୍ତା ସୃଷ୍ଟି ହେଇଥିଲା, origin of life, origin of earth, ଇଟା ମାନେ କେହି ସାଇଣ୍ଟିଷ୍ଟ କହି ନା ପାରନ୍, ଜଷ୍ଟ ପ୍ରେଡିକ୍ଟ କରୁଛନ୍, ମେ ବି ଏନ୍ତା ହେଇଥିବା, ମେ ବି ଏନ୍ତା ହେଇଥିବା। ବହୁତଟେ ଥିଓରି, ହାଇପୋଥେସିସ୍ ବହୁତଟେ ବାହାରିଛେ, ବଟ୍ କେହି ବି ଏକ୍ଜାକ୍ଟଲି 100% ନା ଆସିବେ। ବଟ୍ ତମେ ଗୁଟେ ଥିଓରି ଜାନିଛ, ଡିସ୍କଭରି ଯେନ୍ମାନେ ଦେଖସ ସେମାନେ ଜାନିଥିବ, ଲାଇଫଟା କେନ୍ତା କ୍ରିଏଟ ହେଇଛେ, ଅର୍ କହିପାରମା ଆର୍ଥଟା କେନ୍ତା କ୍ରିଏଟ ହେଇଛେ। ତ ଗୁଟେ ଥିଓରି ତମର ସବୁବେଲେ ନାଁ ଆଏସି, ଡିସ୍କଭରି ଯେନ୍ମାନେ ପଢୁଥିବ, ବିଗ ବ୍ୟାଙ୍ଗ ଥିଓରି। ଦେଖ, ଡିସ୍କଭରିରେ ଇଟା ଥିଓରି ରିଲେଟେଡ୍ ବହୁତ ଏକ୍ସପେରିମେଣ୍ଟ କରାହେଇସି। ତ ବିଗ ବ୍ୟାଙ୍ଗ ଥିଓରି ହିସାବରେ ଯେତେ ବି ତାଙ୍କର ହାଇପୋଥେସିସ୍ ଦେଇଥିଲେ କିମ୍ବା ଦେଇଥିଲେ କି ଅରିଜିନ ଅଫ ଆର୍ଥ କେନ୍ତା ହେଇଥିଲା, ଲାଇଫ କେନ୍ତା କ୍ରିଏଟ ହେଇଥିଲା, ବିଗ ବ୍ୟାଙ୍ଗ ଥିଓରିକେ ଏବ୍ ତକ୍ ଆକ୍ସେପ୍ଟେବଲ କନସେପ୍ଟ ବୋଲି ଧରା ଯାଇଛି। ଫ୍ୟୁଚରରେ ଭାଇ ନାଇଁ ବି ହେଇପାରେ, ମିନ୍ସ ବିଗ ବ୍ୟାଙ୍ଗ ଥିଓରି ଯାଣା ବି କହିଥିଲା, କିଛି କିଛି ସତ୍ ହେଇଛେ ତାର କଥା, ହେଲା, ପୁରା ନାଇଁ, କିଛି କିଛି ସତ୍ ହେଇଛେ। ତ ଫାର୍ଷ୍ଟ ଦେଖମା, what is life? Life ବେଲେ କାଣା? ଆମେ ଯାହାକେ ପଚାରମା, "What is life?" ବେଲେ କେହି କହି ନା ପାରନ୍ ବୋଲି, ଜୀବନ କାହାକେ କୁହାଯାଏ। ଆମେ ସମସ୍ତେ ଦେଖିଛୁଁ, ଗୁଟେ ପଶୁ ପକ୍ଷୀ ଇଟା ମାନେ ଜାନୁଛୁଁ ବୋଲି, ବଟ୍ ମାଇକ୍ରୋସ୍କୋପିକ ଅର୍ଗାନିଜମ ଯେନ୍ଟା କି ଆମେ ଖାଲି ଆଖି ଦେଖି ନାଇଁ ପାରୁ, ଯାହାକେ କି ଆମକୁ ଗୁଟେ ମାଇକ୍ରୋସ୍କୋପ ଦରକାର। ଏ compound microscope, light microscope, dark phase microscope, different type of microscope ଦରକାର। ତ ଆମେ ବହୁତ ଯେତେ ବି ହେଲା ମାଇକ୍ରୋସ୍କୋପିକ ଅର୍ଗାନିଜମ ଦେଖୁଛୁଁ, ତାଙ୍କର ବି ଲାଇଫ ଅଛି। ଗୁଟେ ବ୍ୟାକ୍ଟେରିଆର ଅଛି, ଗୁଟେ ଫଙ୍ଗସର ଅଛି, ଗୁଟେ ପ୍ରୋଟୋଜୋଆନର ଅଛି, ତାଙ୍କର ବି ଲାଇଫ ଅଛି, ବଟ୍ ଆମେ ଖାଲି ଆଖିରେ ଦେଖି ନାଇଁ ପାରୁ, କିନ୍ତୁ ତାଙ୍କର ବି ଲାଇଫ ଅଛି। ତ ଲାଇଫଟା କେନୁ ଷ୍ଟାର୍ଟ ହେଇଛେ, କ୍ରିଏଟ ହେଇଛେ, ହେଲା, ଫାର୍ଷ୍ଟ କ୍ୱେଶ୍ଚନ ଏଇଟା। ତ ଯଦି ଡିଫାଇନ କରମା ଲାଇଫ କେନୁ ଷ୍ଟାର୍ଟ ହେଇଛେ, ଗୁଟେ ସେଣ୍ଟେନ୍ସଟେ ଲେଖା ହେଇଛେ, ଦେଖ, life can be defined as a unique aggregation of molecule, unique aggregation of molecule. ନା, ଗୁଟେ ପଏଣ୍ଟଟା ହେଲା, ଲାଇଫଟା କେନୁ ହେଇଛେ ବୋଇଲେ, a unique aggregation of molecule. Aggregation, aggregation means ଇନୁ ହେବା ଗୁଟେ ୱାର୍ଡ ୟୁଜ କରା ହେବା, କଲେକ୍ସନ। ତ ଯେନ୍ତା କୁହାଯାଇଛେ, କେତେଟା ସାଇଣ୍ଟିଷ୍ଟ କହିଛନ୍, ବାୟୋଲୋଜି ଅର୍ ଲାଇଫ, ବାୟୋଲୋଜି ବୋଇଲେ କାଣା? Study of life. ଲାଇଫଟା ଫାର୍ଷ୍ଟ କୁହାଯାଇଛେ କେମିଷ୍ଟ୍ରି ନୁ ଆସିଛେ। କେମିଷ୍ଟ୍ରି ବୋଇଲେ କାଣା? ମଲିକ୍ୟୁଲ୍ସ, ଏଟମ୍ସ, ଇଟା ମାନେ ପଢିଥିବ। ମିନ୍ସ ଟୋଟାଲ ୱାର୍ଲଡ କାହାକେ ନେଇକରି ବନିଛେ ଅର୍ ସିମ୍ପଲେଷ୍ଟ କଣ୍ଟେଣ୍ଟ କେନ୍ଟା ବୋଇଲେ ହେଟା ହଉଛେ ଏଟମ୍। ସବକନୁ ସିମ୍ପଲେଷ୍ଟ ଫର୍ମଟା ହଉଛେ ଏଟମ୍। ବହୁତଟେ ଏଟମ୍ ମିଶିକରି କାଣା ହଉଛେ? ମଲିକ୍ୟୁଲ ଫର୍ମ ହଉଛେ, ଗୁଟେ କମ୍ପାଉଣ୍ଡ କହୁଛୁ ବହୁତ୍ ହେଲେ, ତମେ ଜାଣିଥିବ ଡିଫରେନ୍ସ। ତ ଯେତେବେଲେ ଗୁଟେ କମ୍ପାଉଣ୍ଡ ହେଲା, ସପୋଜ ସେ କମ୍ପାଉଣ୍ଡଟା ଯେତେବେଲେ ସେଲ୍ ଅର୍ଗାନେଲ୍ସରେ କନଭର୍ଟ ହେଲା, ମିନ୍ସ ବାୟୋମୋଲିକୁଲ୍ସ, ମୁଇଁ ବତେଇଥିଲି ଗୁଟେ କ୍ଲାସରେ ବାୟୋମୋଲିକୁଲ୍ସ କାଣା, ମୋଲିକୁଲ୍ସ ବେଲେ କାଣା। ଯେନ୍ତା ଗୁଟେ କେମିକାଲ୍ସ ହେଲା କିମ୍ବା କିଛି ବି ସଲ୍ଟ ହେଲା, ସୁଗର ହେଲା, ଇଟା ମାନେ କାଣା? ଇଟା ଜଷ୍ଟ କହିପାରମା ଆମେ ମୋଲିକୁଲ କହିପାରମା, ମିନ୍ସ ଗୁଟେ କାଣା ନନ୍ ଲିଭିଂ ପାର୍ଟ ହେ। ବାୟୋମୋଲିକୁଲ୍ସ ବେଲେ କାଣା? ଯେନ୍ଟା କି ଓନ୍ଲି ଲିଭିଂ ଅର୍ଗାନିଜମରେ ପ୍ରେଜେଣ୍ଟ ଥିବା। ଯେନ୍ତା କି ଗୁଟେ ସେଲ୍ କାଟମା, ଗୁଟେ ସେଲ୍‌ର କମ୍ପୋନେଣ୍ଟ କାଣା? ଗୁଟେ ସେଲ୍ କାହାକେ ନେଇକରି ବନିଛେ? ଗୁଟେ ସେଲ୍ ବହୁତଟେ ସେଲ୍ ଅର୍ଗାନେଲକେ ନେଇକରି ବନିଛେ। ବୁଝଲ କି ନାଇଁ? ଗୁଟେ ସେଲ୍ ବହୁତଟେ ସେଲ୍ସ ଅର୍ଗାନେଲ୍ସକେ ନେଇକରି ବନିଛେ। ତ କହିପାରମା ଗୁଟେ ସେଲ୍ସ ଅର୍ଗାନେଲ୍ସଟା ଲିଭିଂ ପାର୍ଟ ହେ? ନାଇଁ ସେ। ଯେତେବେଲେ ଆମେ ଗୁଟେ ସେଲ୍ ଅର୍ଗାନେଲ୍ସକେ କଲେକ୍ଟ କରି କରି ଗୁଟେ କ୍ଲୋଜ୍ଡ ପ୍ୟାକେଜ ଫର୍ମରେ ରଖମା, ସେ ଷ୍ଟ୍ରକ୍ଚରକେ ଆମେ କହୁଛୁଁ ସେଲ୍। ଆର୍ ଡେଫିନେସନ ଅଫ ସେଲ୍ ବେଲେ କାଣା? ସେଲ୍‌ର ଡେଫିନେସନ ଦେଲେ କାଣା କର? Cell is the structural and functional unit of life. ଗୁଟେ ଯଦି ଆମେ ସେଲ୍ କହୁଛୁଁ, ଯଦି ଡେଫିନେସନ ଆମେ ପଢ଼ମା କି ସେଲ୍‌ର ଷ୍ଟ୍ରକ୍ଚର ପଢ଼ମା, କିନ୍ତୁ ସେଲ୍ ବେଲେ କାଣା? ସେଲ୍ is the, ଇଟା ସିମ୍ପଲ ସେଣ୍ଟେନ୍ସ ହେ, structural and functional unit of life କୁହାଯାଏସି। ତ ଇତାର ମିନିଂ କାଣା? ଯେନ୍ ଲିଭିଂ ଅର୍ଗାନିଜମ ଯେତେ ବି ଦେଖୁଛ କି, ଆର୍ଥରେ ଯେତେ ବି ତମେ ଲିଭିଂ ଅର୍ଗାନିଜମ ଦେଖୁଛ, ସବୁ ଲିଭିଂ ଅର୍ଗାନିଜମର ସବୁକନୁ ସିମ୍ପଲେଷ୍ଟ ଫର୍ମଟା ହଉଛି ଗୁଟେ ସେଲ୍। ଗୁଟେ ସେଲ୍। ଯେନ୍ ବି ଲିଭିଂ ଅର୍ଗାନିଜମ ଗୁଟେ ସିଙ୍ଗଲ ସେଲ୍‌ନୁ ହିଁ ବାହାରିଛି। ଯଦି ତାର ବଡିରେ ସେଲ୍ ନାଇଁ ନ, ସିଙ୍ଗଲ ବି ସେଲ୍ ନାଇଁ ନ, ତାକେ ଲିଭିଂ ଅର୍ଗାନିଜମ କହି ପାରମା ନାଇଁ। ହେଲା, ତାକେ ଲିଭିଂ ଅର୍ଗାନିଜମ କହି ନାଇଁ ପାରମା। ଯେନ୍ ଆମେ କହିଲି ଟୋଟାଲ ଆର୍ଥ ଯେନ୍ ବି ସବଷ୍ଟାନ୍ସ ହଉ, ଆମେ ଯଦି କହିଲି ମାର୍କରଟେ ଧରି, ଇନୁ ବି ଅନକାଉଣ୍ଟେବଲ ଅଫ ଏଟମ୍ସ ଅଛେ, ବହୁତ ଏଟମ୍ସକେ ମିଶିକରି ଇଟା ବନିଛେ ଗୁଟେ ଷ୍ଟ୍ରକ୍ଚରଟେ, ଯେନ୍ଟା କି ଆମେ ମାର୍କର କହୁଛୁଁ। ତ ହେନ୍ତା ଯେତେ ବି ଲିଭିଂ ଅର୍ଗାନିଜମ ହେ, ଯେନ୍ଟା କି ପ୍ଲାଣ୍ଟ ହଉ, ଏନିମଲ ହଉ, ବ୍ୟାକ୍ଟେରିଆ ହଉ, ଫଙ୍ଗସ୍ ହଉ, ବୁଝୁଛ କି? ଭାଇରସ ଅଲଗା ଥିସି, ଭାଇରସକେ ସେ ଅଲଗା କହେସନ୍, ହେଲା। ଭାଇରସକେ ଟିକେ ଛାଡ଼ିଦେଲେ ବାକି ଯେତେ ବି ସେଲ୍ ଅର୍ଗାନେଲ୍ସ ଥିସି, ତ ସେଟା ଗୁଟେ ସେଲ୍‌ନୁ ବନିଛେ କୁହାଯାଏସି। ମିନ୍ସ ସେଟା ଲିଭିଂ ଫର୍ମ, ଲାଇଫ ଟାଇମରୁ ଷ୍ଟାର୍ଟ ହେଇଛେ, ଏନ୍ତା କୁହାଯାଏସି। ହେଲା, ତ ହେଟା ତ କହିଛେ ଦେଖ, life can be defined as the unique aggregation of molecules. ତ ଇନୁ ମଲିକ୍ୟୁଲ୍ସ ବୋଇଲେ କାହାକେ କହେଲା? ଗୁଟେ ସେଲ୍‌ରେ ସେଲ୍ ଅର୍ଗାନେଲ୍ସ ଦରକାର ହୁଏ। ସେଲ୍ ଅର୍ଗାନେଲ୍ସ କାଣା କାଣା ଥିସି? ଗୁଟେ ସେଲ୍‌ରେ ସପୋଜ ଗୁଟେ ନ୍ୟୁକ୍ଲିୟସ୍ ଥିଲା, ମାଇଟୋକଣ୍ଡ୍ରିଆ ଅଛେ, ଏଣ୍ଡୋପ୍ଲାଜମିକ ରେଟିକୁଲମ ଥିସି, ତାପରେ କାଣା ଥିସି? ଗଲ୍ଗି କମ୍ପ୍ଲେକ୍ସ, ଗଲ୍ଗି ବଡି ଥିସି, ଲାଇସୋଜୋମ ଥିସି। ତ ଇଟା ହଉଛେ ସବୁ ସେଲ୍ସ ଅର୍ଗାନେଲ୍ସ। ଇ ଟୋଟାଲ ସେଲ୍ସ ଅର୍ଗାନେଲ୍ସ ଯେତେବେଲେ ଗୁଟେ ସେଲ୍‌ରେ କ୍ଲୋଜ କରିଥିବା, ସେ ଷ୍ଟ୍ରକ୍ଚରକେ ଆମେ କହେମା କାଣା? ସେଲ୍। ଆଉ ହେଇ ଫର୍ମକେ ଆମେ ଲାଇଫ ବୋଲି ଡିଟରମାଇନ କର୍ମା। ବୋଇଲେ ଗୁଟେ ସେଲ୍‌କେ ଗୁଟେ ଲାଇଫ କୁହାଯିବା, ଯେନ୍ଟା କି ଡେଫିନେସନ ଦଉଛେ। Cell is the structural, ତାର ଗୁଟେ ଡେଫିନେଟ ଷ୍ଟ୍ରକ୍ଚର ଅଛେ କି ନାଇଁ? And the functional unit of life. ହେଲା, ତ structurally and functionally unit of life ବୋଲି କୁହାଯାଉଛି। ହେଲା, ତ ସେକେଣ୍ଡ ପଏଣ୍ଟ ହେଲା, the earth serves as a home for diverse living organism. ତ ଲାଇଫଟା ଯେତେବେଲେ କ୍ରିଏଟ ହେସି, ଫାର୍ଷ୍ଟ ଆମକୁ ଗୁଟେ ଘର ଦରକାର ହୁଏ। ପହଲା ଲାଇଫଟା କ୍ରିଏଟ ନା ହୁଏ, ପହଲା ଗୁଟେ ଘର ଦରକାର, ଯେନୁ କି ଘର ବନିଗଲା ବେଲେ ଜଣେ ରହେବା। ଗୁଟେ ପ୍ରେଡିକ୍ସନ ହିସାବରେ କୁହାଯାଉଛି, ଯଦି ଦେଖମା ଓରିଜିନ ଅଫ ଆର୍ଥ, ଇଟା ଫାର୍ଷ୍ଟ ପଏଣ୍ଟ। ସେକେଣ୍ଡ ହଉଛେ ଓରିଜିନ ଅଫ ଲାଇଫ। ଓରିଜିନ ବୋଇଲେ କାଣା? ସୃଷ୍ଟି। ଇନୁ କହେଲା ଆର୍ଥର ସୃଷ୍ଟି, ଇନୁ କହେଲା ଲାଇଫର ସୃଷ୍ଟି। ତ ତମେ ନିଜେ ଭାବ ପିଲେ, ପହେଲା ଆର୍ଥର ସୃଷ୍ଟି ହେଇଥିବା, ପୃଥିବୀର ସୃଷ୍ଟି ହେଇଥିବା, କିମ୍ବା ଗୁଟେ ଲାଇଫର ସୃଷ୍ଟି ହେଇଥିବା? ପ୍ରଥମେ କାଣା ହେଇଥିବା? ଗୁଟେ ଆର୍ଥର ସୃଷ୍ଟି ହେଇଥିବା, ପୃଥିବୀର ସୃଷ୍ଟି ହେଇଥିବା। ହେଲା, ପୃଥିବୀ ସୃଷ୍ଟି ହେଲେ ତାପରେ ହେନୁ ଲାଇଫ ଫର୍ମଟା ହେବା। ଯେତେବେଲେ ପୃଥିବୀ ବନି ନାଇଁ ଥିବା, ଲାଇଫଟା କାଣା ଉପରେ ଆଉଥିବା କି? ନା ଆସିପାରେ ନା। ତ ପହେଲା ଗୁଟେ ବନବା କାଣା? ଗୁଟେ ଘର ବନବା। ଘର ବନଲେ ଯାଇକରି ଜଣେ ରହେବା, ବୁଝୁଛ ନା? ତ ସେ ହୋମଟା, ସେ ଘରଟା ହଉଛେ ଆର୍ଥ। ଆର୍ଥ ଯେତେବେଲେ ଫର୍ମେସନ ହେଲା, ହେଟା କି ବି millions of billions of years ଲାଗଲା ପୃଥିବୀର ଯେତେବେଲେ ସୃଷ୍ଟି ହେଇଥିଲା। ଇଭଲ୍ୟୁସନ ଯେ ଅଛେ, ତମର ସେକେଣ୍ଡ ଇୟରରେ ଆମେ ପଢ଼ମା, ଯେନ୍ଥିରେ କି ଟୋଟାଲ ଅରିଜିନ ଅଫ ଆର୍ଥ କେନ୍ତା ହେଲା, କେନ୍ତା ଏଟମ୍ସ ମାନଙ୍କର କମ୍ବାଇନ୍ ହେଲେ, ଟେମ୍ପରେଚର ବଢ଼ଲା, ଲାଭା ଫର୍ମ ହେଲା, କୋଲ୍ଡ ହେଲା, ତାପରେ ଗୁଟେ ଆଇସ୍ ବଲ୍ ଫର୍ମ ହେଲା, ତାପରେ ନର୍ମାଲ ଟେମ୍ପରେଚର ହେଲା। ଏତ୍କି ଚେଞ୍ଜେସ୍ ହେଲା ପରେ ଗୁଟେ ଆର୍ଥଟେ ଫର୍ମ ହେଇଛେ, ପୃଥିବୀ ସୃଷ୍ଟି ହେଇଛେ। ପୃଥିବୀ ବନଲା ପରେ ଲାଇଫଟା ସଡନ ନାଇଁ ହେଇଯାଇ, ହେଟା ବି ହେବାର୍ ଲାଗି ତାକେ ଫେର୍ ହଜାର ହଜାର ବରଷ ଲାଗିଯାଏ, ଗୁଟେ ଲାଇଫଟେ ଷ୍ଟାର୍ଟ ହେବାର୍ ଲାଗି, ଗୁଟେ ସିଙ୍ଗଲ ସେଲ୍‌ଟେ ଷ୍ଟାର୍ଟ ହେବାର୍ ଲାଗି। ଏଗେନ୍ ସେ ସେଲ୍‌ଟା ଚେଞ୍ଜେସ୍ ହେଲା, ସିଙ୍ଗଲ ସେଲ୍ ନୁ ଡବଲ ସେଲ୍ ହେଲା, ତାପରେ ମଲ୍ଟି ସେଲୁଲାର ଅର୍ଗାନିଜମ ହେଲା, ତାପରେ ସେ ଗୁଟେ ଗୁଟେ ଷ୍ଟ୍ରକ୍ଚରର ଚେଞ୍ଜେସ୍ ମାନେ ଭିତରେ ଗଲା, ତାରପରେ ଯାଇକରି ସମ୍ପୂର୍ଣ୍ଣ କମ୍ପ୍ଲେକ୍ସ ଅର୍ଗାନିଜମ ଆମେ ମାନେ ଫର୍ମ ହେଲା। ଇହାନେ ୱାର୍ଲଡର ସମ୍ପୂର୍ଣ୍ଣ ହାଇଲି ସ୍ମାର୍ଟ ଏଣ୍ଡ କହିପାରମା ଡାଇଭର୍ସ, ଗୁଟେ ୱାର୍ଡ ୟୁଜ୍ କରବା, diverse, highly super power organism ଭିତରୁ କିଏ ଅଛେ ବୋଲେ ହ୍ୟୁମାନ ଅଛେ। ଆମନୁ ଆଉ ଆରକେ ଇଭଲ୍ୟୁସନ ହେବା ନାଇଁ। ଇଭଲ୍ୟୁସନ ବୋଲେ କାଣା? ତମେ ଯେନ୍ କହୁଛ ଡାଇଭର୍ସ ଅର୍ଗାନିଜମ, କେହି ଆମନୁ ଆଉ ସ୍ମାର୍ଟ କେହି ନାଇଁ। ତ ହ୍ୟୁମାନ ପରେ ପରେ ଫ୍ୟୁଚରରେ 100 ବରଷ ପରେ ଅଲଗା କିଏ ବି ହେଇପାରେ, କିନ୍ତୁ ଆଜ୍ ତ ହ୍ୟୁମାନ ହିଁ ଟୋଟାଲ ଆର୍ଥରେ ରାଜ କରୁଛନ୍। ହେଲା, ତ ଏଇଟା ହଉଛି ଟୋଟାଲ ଗୁଟେ କହିପାରମା, the earth is the home for diverse living organism. ତ ସେଇ ଆର୍ଥଟା ସବଙ୍କର ଲାଗି ପିଲେ, ଖାଲି ଏନ୍ତା ନାଇଁ କହିପାରୁ କି ଖାଲି ପ୍ଲାଣ୍ଟ ମାନଙ୍କର ଲାଗି ଘର ଏ, ଏନିମଲ ମାନଙ୍କର ଲାଗି ନୁହେଁ ସେ, କିମ୍ବା ମାଇକ୍ରୋ ଅର୍ଗାନିଜମ ନାଇଁ, ସବଙ୍କର ଲାଗି ଗୁଟେ ହୋମ ଟେ। ହେଲା, ନେକ୍ସଟ ହେଲା ଦେଖ ପଏଣ୍ଟ, ଦ ଅର୍ଗାନିଜମ। ଅର୍ଗାନିଜମ ବୋଲେ ଲିଭିଂ ଅର୍ଗାନିଜମକେ ବୁଝବା ପିଲେ। The organism live in various habitat. ଗୁଟେ ଟର୍ମସ ଫେର୍ ହେଲା ହେବିଟେଟ୍। ଲାଇକ୍ this, ଇଟା ଏକ୍ଜାମ୍ପଲ ଦେଲା। ତ ଯେତେ ବି ଲିଭିଂ ଅର୍ଗାନିଜମ ଅଛନ୍, ସେମାନଙ୍କର ଗୁଟେ ହେବିଟେଟ୍ ଥିସି। ହେବିଟେଟ୍ ବୋଲେ ଗୁଟେ ଲୋକେସନ, ହେଲା? ଯେ ଯେନୁ ରହେସି, ତାଙ୍କର ଗୁଟେ ଡେଫିନେଟ ଗୁଟେ ଲୋକେସନ ଟେ ଥିସି। ଏନ୍ତା ନାଇଁ କି ଲୋକେସନ ଚେଞ୍ଜ ହେବା। କିଛି କିଛି ଅର୍ଗାନିଜମ ଅଛନ୍, ଲୋକେସନ ଚେଞ୍ଜ କରସନ୍, ଯେନ୍ତା ହ୍ୟୁମାନ। ଆମେ କାଣା, ଆମର ଯେନୁ ଲାଗଲା ଆମେ ଏନୁ ରହେମା। ମୁଇଁ ଯିମି ଡିଜର୍ଟ ଏରିଆ, ମରୁଭୂମି ଏରିଆ ପଲାମି, ମୁଇଁ ଯିମି ପୋଲାର ରିଜନ ଯିମି, ବୁଝୁଛ କି? ଏନ୍ତା ଡିଫରେଣ୍ଟ ଡିଫରେଣ୍ଟ ଥିସି। ତ ହେବିଟେଟ୍ ର ମିନିଂ କାଣା? ଲୋକେସନ। କି କେନୁ ରହିସି, କେନୁ ଦେଖବାର୍‌କେ ମିଲେ, କେଉଁଟା, ଯେନ୍ତା ଆମେ କହମି ମାଛ କେଉଁଟାରେ ଦେଖବାର୍‌କେ ମିଲେ, ତ ଅବଭିୟସଲି ତ ପାନିରେ ମିଲେ। ଆଏ କି ନାଇଁ? ମାଛଟା କେନୁ ଏନ୍ତା ଲ୍ୟାଣ୍ଡରେ ଦେଖା ନାଇଁ ଯାଏ ନା, ସ୍ଥଳ ଭାଗରେ ଦେଖା ଯାଏସି ନା, ପାନିରେ ହିଁ ଥିବା। ତ ହେନ୍ତା କଥା, ଯେତେ ବି ଲିଭିଂ ଅର୍ଗାନିଜମ ଅଛନ୍, ସେମାନେ ଡିଫରେଣ୍ଟ ଡିଫରେଣ୍ଟ ଟାଇପ ଅଫ ଏନଭାୟରନମେଣ୍ଟରେ ଦେଖା ଯାଏସନ୍। ଯେନ୍ତା କିଛି ଏକ୍ଜାମ୍ପଲ ଦିଆହେଇଛେ, ଫ୍ରେଶ ୱାଟର। ଫ୍ରେଶ ୱାଟର ବୋଲେ କାଣା? ମଧୁର ଜଳ କହୁଛୁଁ ଓଡ଼ିଆରେ, ମିନ୍ସ ଡ୍ରିଙ୍କିଂ ୱାଟର, ହେଲା। ଓସେନ, ତମର ସମୁଦ୍ର ଯେନ୍ କହୁଛୁଁ, କିମ୍ବା ସାଗର ସମୁଦ୍ର ହେଇଟା। ନେକ୍ସଟ ଡିଜର୍ଟ, ମରୁଭୂମି, ଫରେଷ୍ଟ, ଜଙ୍ଗଲ, ପୋଲାର ରିଜନ। ପୋଲାର ବୋଲେ କାଣା କୁହାଯାଏସି? ଯେନୁ କି ଆମର ମେରୁ ଅଞ୍ଚଳ କହୁଛ ଓଡ଼ିଆ ନୁ, ଓଡ଼ିଆ ମୋର ୱାର୍ଡ ଟିକେ ଇଟା ନାଇଁ ହେବା, ତମେ ସୋର କର, ମେରୁ ଅଞ୍ଚଳ, ଯେନୁ କି ଆଇସ୍ ପଡ଼ସି, ବରଫ ପଡ଼ସି ଯେନ୍ଟା କି କହୁଛୁଁ। ତ ଦେଖ, ଡିଫରେଣ୍ଟ ଡିଫରେଣ୍ଟ ଯେତେବେଲେ ହେବିଟେଟ୍ ହେସି, ଡିଫରେଣ୍ଟ ହେବିଟେଟ୍‌ରେ different type of living organism ରହେସନ୍। ଯେନ୍ତା ଫ୍ରେଶ ୱାଟର, ଫ୍ରେଶ ୱାଟରରେ କାଣା ରହେବେ? Bony fishes. Bony fishes, bony fishes ବୋଲେ କାଣା? ଯେନ୍ ଫିଶର ବୋନ୍ ଥିସି, ହାଡ଼ ଥିସି। ହାଡ଼ ବୋଲେ ମାଛର ହାଡ଼ ତ ନାଇଁ ଥାଏ, ମାଛର ହାଡ଼ ଜାଗାରେ ମାଛର କଣ୍ଟା କହେସନ୍ ଯେନ୍, ଏଟା ହଉଛେ ବୋନି ଫିଶେସ୍। ତାପରେ ଡିଫରେଣ୍ଟ ଅର୍ଗାନିଜମ ଦେଖାଯାଏସି। ଓସେନରୁ ଯେନ୍ଟା ଦେଖାଯାଏସି, ସେଟାକେ କୁହାଯାଏସି କାର୍ଟିଲାଜିନସ୍ ଫିଶେସ୍। ଇଟା ପଢ଼ମା ଡିଟେଲ, କାର୍ଟିଲାଜିନସ୍ ଫିଶେସ୍। ଇଟା କାଣା? ତାଙ୍କର ବଡିରେ ବୋନ୍ ନାଇଁ ଥାଏ ପିଲେ, ହେଲା? ଯେନ୍ ମାନେ ଓସେନରେ ରହୁଛନ୍ ଫିଶେସ୍, ତାଙ୍କର ବଡିରେ ବୋନ୍ ନାଇଁ ଥାଏ। ବୋନ୍ ଜାଗାରେ ରିପ୍ଲେସ୍ ହେଇକରି ଆଉ ଗୁଟେ ଅସ୍ଥି ଥିସି, ତାକେ କାର୍ଟିଲାଜିନସ୍ ଫିଶେସ୍ କହେସନ୍, ହେଲା? ଏଟା ବତାମି ମୁଇଁ, ହେଲା, କ୍ଲାସ୍ ଟାଇମରେ। ନେକ୍ସଟ ହେଲା ଡିଜର୍ଟ ଏରିଆ। ତ ଡିଜର୍ଟ ଏରିଆରେ କେନ୍ ମାନେ ରହୁଥିବେ? ଯାଙ୍କର ବଡିରେ କଣ୍ଟା ମାନେ ଥିବ, ଯେନ୍ଟା କି କହିପାରମା ଖଜୁର ଗଛ ହେଲା, ହେଲା, ତାପରେ ଆମର ସର୍ପଫେଣି, ନାଗଫେଣି କହୁଛନ୍ ଯେନ୍, ହେଲା, ତାପରେ ଏନିମଲ ମାନଙ୍କର ଭିତରେ ରେପଟାଇଲ୍ସ ମାନେ ବହୁତ ରହେସନ୍, ରେଟେଲ ସ୍ନେକ୍ସ ରହେସନ୍, ଏନ୍ତା ଡିଫରେଣ୍ଟ ଟାଇପ ଅଫ ସ୍ନେକ୍ସ, ତାପରେ ବିଛୁ, ଏନ୍ତାଟା ମାନେ ପଏଜନସ୍ ଇନସେକ୍ଟ ମାନେ ବି ରହେସନ୍। ଏଟା ଡିଜର୍ଟ ଏରିଆ ତାଙ୍କର ଲୋକେସନ ହେ। ନେକ୍ସଟ ହେଲା ଫରେଷ୍ଟ। ଫରେଷ୍ଟ କାଣା ଅଛି? ମିନ୍ସ ଟୋଟାଲ ଲିଭିଂ ୱାର୍ଲଡଟା ଫରେଷ୍ଟରେ ସମେଇଛି। ବାଘ, ଭାଲୁ, ମୂଷା ନେଇକରି ପ୍ଲାଣ୍ଟ ମାନଙ୍କର, ଏନିମଲ ମାନଙ୍କର, ଟ୍ରି ମାନଙ୍କର ଭେରାଇଟି ଅଛେ। କାହାନୁ? ଫରେଷ୍ଟ। ପୋଲାର ରିଜନରେ କେନ୍ ମାନେ ରହିବେ? ଯେନ୍ତା ପୋଲାର ବିୟର ହଉ, ପେଙ୍ଗୁଇନ ହଉ, ଯେ କି କୋଲ୍ଡ ସହି ପାରବା, ଏନ୍ତା ରିଜନ ମାନକୁ ମାନେ ରହେସନ୍। ତ ଯଦି ଆମେ ଦେଖମା, ପୋଲାର ବିୟର କେ ଡିଜର୍ଟରେ ରଖଲେ ବି ସେ ମରିଯିବା, କାହେଲେ ସେ କୋଲ୍ଡ ଏକ୍ଜିଷ୍ଟ କରବାର ବଡି ରଖିଛେ। କିମ୍ବା ଗୁଟେ ଆମେ ସପୋଜ ରଖଲା, ରେଟଲ ସ୍ନେକ୍ କେ ଯଦି ପୋଲାର ରିଜନ ରେ ରଖଲେ ବି ସେ ମରିଯିବା। ତ ଯେନ୍ ଏନଭାୟରନମେଣ୍ଟ ତାଙ୍କର ଲାଗି ସୁଇଟେବଲ ହେ, ସେ ସେ ଏନଭାୟରନମେଣ୍ଟ ରେ ରହିବେ। ଯେନ୍ତା ଆମେ ଲ୍ୟାଣ୍ଡ ରେ ରହୁଛୁଁ, ମିନ୍ସ ହ୍ୟୁମାନ ମାନେ ଲ୍ୟାଣ୍ଡ ରେ ରହୁଛୁଁ ପିଲେ, ବଟ୍ ଆମକୁ ପାନିରେ ରଖିଦେଲେ 2 ଘଣ୍ଟା ତକ୍ କାଣା ହେବା? ସବୁ ଖତମ। ବୁଝୁଛ କି ନାଇଁ? ତ ସେନ୍ତା ହେବିଟେଟ୍ ହିସାବରେ ଲିଭିଂ ଅର୍ଗାନିଜମ କେ ଡିଫରେଣ୍ଟ ଡିଫରେଣ୍ଟ ଟାଇପ ରେ ଡିଭାଇଡ କରି ଦେଇଛେ। ହେଲା, ତ ଏଇଟା ହଉଛି ତମର ଲାଇଫ ଅର କହିପାରମା ଲାଇଫ ର ହୋମ ଏଣ୍ଡ ତାଙ୍କର ହେବିଟେଟ୍। ତ ନେକ୍ସଟ ଦେଖମା, what is living? ହେଲା, ମିନ୍ସ ଲିଭିଂ ଅର୍ଗାନିଜମ ଅର ଲିଭିଂ ବିଙ୍ଗ ବେଲେ କାହାକେ କହେସନ୍? ନୁ ଦେଖ, ଡେଫିନେସନ ଦେଇଛେ, ଡାଇରେକ୍ଟ ଆସନ୍ ଡେଫିନେସନ ହେଇକେ। The object with specific form and structure exhibit growth, development, reproduction and other unique characters or characteristic of life, it is called living being. ତ ଡେଫିନେସନ କାଣା କହିଛେ? ଇନୁ ଦେଖ, ଗୁଟେ ନାମ ମେନସନ ନାଇଁ କରି, ଲିଭିଂ ଅର୍ଗାନିଜମ। ସପୋଜ ଗୁଟେ କହିଦେଇଛେ କାଣା? Object. The object with specific form and the structure exhibit growth, development and reproduction and other unique character is of life, that is called living organism or living being. ହେଲା, ତ ଲାଇଫ ବେଲେ କାଣା ଜାନଲା ପିଲେ? ମିନ୍ସ ଯାହାର ୟୁନିକ କ୍ୟାରେକ୍ଟର ଥିବା, ତାର ସାଙ୍ଗେ ବହୁତଟେ ମଲିକ୍ୟୁଲ କେ ଅର ବାୟୋମଲିକ୍ୟୁଲ କେ ନେଇକରି ବନିଥିବା, ହେଲା, ସବୁ କିଛି ଷ୍ଟ୍ରକ୍ଚର ଥିବା ଅର ଡିଫରେଣ୍ଟ ଟାଇପ ଅଫ ହୋଷ୍ଟ ରେ ଥିବା କିମ୍ବା କହିପାରମା ଡିଫରେଣ୍ଟ ଟାଇପ ର ହୋମ ରେ ରହୁଥିବା। ତ ତାର ହୋମ ଟା ହେଲା ଆର୍ଥ। ଆର୍ଥ ର ଫେର ଗୁଟେ ହେବିଟେଟ ରେ ରହୁଥିବା। ଆର୍ଥ ର ବେଲେ ସବୁ ଅଛେ, ଭେରାଇଟି ଅଛେ ଆର୍ଥ ରେ। ସେନୁ ଫ୍ରେଶ ୱାଟର ଅଛେ, ଓସେନ ଅଛେ, ଡେଜର୍ଟ ଅଛେ, ସବୁ ଡିଫରେଣ୍ଟ ଅଛେ। ତ ଏଟାକେ ହେବିଟେଟ କହୁଛୁ। ଗୁଟେ ସ୍ପିସିସ ଟେ, ଗୁଟେ ଲିଭିଂ ଅର୍ଗାନିଜମ ଟେ ଗୁଟେ ଡେଫିନେଟ ଲୋକେସନ ରେ ରହୁଛେ, ବଟ୍ ଆମେ କେନ୍ତା କହେମା ସେ ଅର୍ଗାନିଜମ ଟା ଲିଭିଂ ଆଏ କି ନାଇଁ ସେ? ତ ତମେ କେନ୍ତା ଜାନବ ଗୁଟେ ଅର୍ଗାନିଜମ ଟେ ଲିଭିଂ ଆଏ କି ନାଇଁ ସେ? ତ ତାର ପହଲା କାଣା ଦେଖମା? ସ୍ପେସିଫିକ ଫର୍ମସ ମାନେ ଦେଖମା, ତାର ଷ୍ଟ୍ରକ୍ଚର ଦେଖମା, ତାପରେ ତାର କ୍ୟାରେକ୍ଟର୍ସ ଦେଖମା। ଏଇଟା ହଉଛେ ତାର characters: growth, development, reproduction, metabolism, ଏନ୍ତା ନାଁ ମାନେ ଅଛେ ବହୁତଟେ। ଏଇଟା ହଉଛେ ତାର କ୍ୟାରେକ୍ଟର, ହେଲା। ତ ଜଣକୁ ସିମ୍ପଲ ଓଡ଼ିଆରେ କହେମି ବେଲେ ଗୁଟେ ବସ୍ତୁ, ହେଲା, ଅବଜେକ୍ଟ ଗୋଟେ କାଣା, ବସ୍ତୁ କେ ତମେ ଦେଖିକରି କେନ୍ତା କହେବ ସେଟା ଗୁଟେ ଲିଭିଂ ଅର୍ଗାନିଜମ। ଯେନ୍ତା ମୁଇଁ କହିଲି ମାର୍କର, ଇ ମାର୍କରଟା ଲିଭିଂ ଆଏ କି ନାଇଁ ସେ? ତମେ କହେବ ନାଇଁ ସେ ସାର୍, ଇ ମାର୍କରଟା ଲିଭିଂ ନୁହେଁ ସେ। କାହେଁ ଯେ ନାଇଁ ସେ? ତ କିଏ କହେବା ସାର୍, ଇ ଛୋଟ ନୁ ବଡ଼ ହେଇ ନାଇଁ ପାରେ, ଯେଡ଼େଟା 100 ବରଷ ଗଲା ପରେ ବି ଏଡ଼େଟା ହିଁ ଥିବା, ତାର ସାଇଜ ରେ କିଛି ଚେଞ୍ଜ ନାଇଁ ହୁଏ। ଠିକ୍ କହେଲା, ତାର ଗ୍ରୋଥ ନାଇଁ ନ। ସେକେଣ୍ଡ କହେଲା, ସାର୍, ଇ ରିପ୍ରଡ୍ୟୁସ କରି ନାଇଁ ପାରେ। ରିପ୍ରଡ୍ୟୁସ ମାନେ ତାର ମାନେ ତାର ଗୁଟେ କପିଟେ ବନେଇ ନାଇଁ ପାରେ, ଯେନ୍ଟା କି କହିପାରମା ଲିଭିଂ ଅର୍ଗାନିଜମ ର କ୍ୟାରେକ୍ଟର। ଆଉ ଜଣେ କହେଲା ଡେଭଲପମେଣ୍ଟ, ମିନ୍ସ ଇଟା ଯେଡ଼େଟେ ଅଛେ ତାର ସାଇଜ ବି ବଢ଼ି ନାଇଁ ପାରେ, ତାର ଡେଭଲପମେଣ୍ଟ କିମ୍ବା ଗ୍ରୋଥ ନାଇଁ ହେବା, କିମ୍ବା ତାର ବଡିର ଷ୍ଟ୍ରକ୍ଚର ଚେଞ୍ଜ ନାଇଁ ହେବା, ଇଟା ଯେନ୍ତା ହେ ସେନ୍ତା ହେ। ନେକ୍ସଟ କହେଲା ଗୁଟେ ମୁଭମେଣ୍ଟ କରି କରି ଯାଇ ନାଇଁ ପାରେ, ଇନୁ ଯେନ୍ ପକେଇଦମା 1000 ବରଷ ଆଇଲେ ବି ସେଟା ସେ ଜାଗାନୁ ହିଁ ଥିବା, ମୁଭମେଣ୍ଟ କରି ନାଇଁ ପାରେ। ବୁଝୁଛ ନି? ତ ଇଟା ସବୁ କ୍ୟାରେକ୍ଟର ଏ ପିଲେ, ଇଟା ସବୁ କାଣା ଗୁଟେ କ୍ୟାରେକ୍ଟର, କ୍ୟାରେକ୍ଟରିଷ୍ଟିକ ଏ, ଯେ କି ଆମେ ଜାନମା ଇଟା ଗୁଟେ ଲିଭିଂ ଆଏ କି ନୁହେଁ ସେ। ଇ ଯେନ୍ ଅବଜେକ୍ଟଟା ଲିଭିଂ ଆଏ କି ନାଇଁ ସେ, ଇଟା ତାର କ୍ୟାରେକ୍ଟର କେ ନେଇକରି ଜାନମା। ଯଦି କିଛି ବି କ୍ୟାରେକ୍ଟର ଅଛେ, 70-80% ଯଦି ବି କ୍ୟାରେକ୍ଟର ମ୍ୟାଚ୍ ହେଇଗଲା, ତାହେଲେ ଜାନମା ଏଟା ଗୁଟେ ଲିଭିଂ ଅର୍ଗାନିଜମ। ବୁଝୁଛ କି ନାଇଁ? ତ ଏଇଟା ହଉଛି ତାର ଡେଫିନେସନ, ଯେନ୍ଟା କି ଆମେ ଯାହାକେ କହେମା living beings or living organism, ହେଲା। ତ ନେକ୍ସଟ ଆସମା ଆମେ କ୍ୟାରେକ୍ଟରିଷ୍ଟିକ, ଇ ଯେନ୍ କ୍ୟାରେକ୍ଟର୍ସ, ଇ କ୍ୟାରେକ୍ଟର୍ସ କେ ଆମେ ନେକ୍ସଟ ପଢ଼ମା। ଦେଖ, ତାପରେ ଆମେ ଷ୍ଟାର୍ଟ କରମା। ଦେଖ ପିଲେ, ଯେନ୍ କହୁଥିଲି characters or characteristic of living organism, ଅର୍ କହିପାରମା important characteristic of living. Living ବେଲେ କାଣା? Living organism. ଗୁଟେ ଅବଜେକ୍ଟ ଟେ ଲିଭିଂ ଆଏ କି ନାଇଁ ସେ କେନ୍ତା ଜାନମା ଆମେ, ହେଲା? The characteristic of living organism. ତ ଗୁଟେ ଅର୍ଗାନିଜମ କେ ଯଦି ଜାନମା କି ଲିଭିଂ ଆଏ କି ନାଇଁ ସେ, ବହୁତଟେ କ୍ୟାରେକ୍ଟର ଅଛେ ପିଲେ। ମିନ୍ସ ମିନିମମ୍ 10-12ଟା କ୍ୟାରେକ୍ଟର ବୁକ୍ ରେ ଅଛେ, ଆଉ ବି କ୍ୟାରେକ୍ଟର ବହୁତଟେ ବାହାରଲାନ, ଯେନ୍ଟା କି ଆମେ ରେକଗ୍ନାଇଜ କରି ପାରମା, ଜାନି ପାରମା ଗୁଟେ ଅବଜେକ୍ଟ ଟେ ଲିଭିଂ ଆଏ କି ନାଇଁ ସେ। ତ ମୁଇଁ ଆଜି ସ୍କେମେଟିକ ଡାଇଗ୍ରାମ କାଁ କରିଛେ, ଟୋଟାଲ ମିନ୍ସ ଚାରଟା ପଏଣ୍ଟ ନେଇଛେ, ଯେନ୍ଟା କି ଇମ୍ପୋର୍ଟାଣ୍ଟ ପଏଣ୍ଟ, ସେଟାକେ ଆମେ ଜଷ୍ଟ ଡିସ୍କସ୍ କର୍ମା, ଫେର୍ କ୍ଲାସ ରେ ଫେର୍ ଏଗେନ୍ ଡିସ୍କସ୍ କର୍ମା, ହେଲା, ଟୋଟାଲି। ତ ଯେନ୍ଟା କହେଲା ଗୁଟେ ପଏଣ୍ଟ ହେଲା, କ୍ୟାରେକ୍ଟର ହେଲା, ସପୋଜ ଗ୍ରୋଥ, ହେଲା, ଲିଭିଂ ଅର୍ଗାନିଜମ ର ଫାର୍ଷ୍ଟ ପଏଣ୍ଟ ହେଲା ଗ୍ରୋଥ। ଲିଭିଂ ଅର୍ଗାନିଜମ ଆଏ କି ନାଇଁ ସେ ବୋଲି କେନ୍ତା ଜାନମା? ତାର ଯଦି ଗ୍ରୋଥ ହଉଛେ ବୋଲି, ହେଲା, ସେ ଗ୍ରୋଥ କରୁଛେ, ହଁ, ଟାଇମ ଲାଗୁ। ଯେନ୍ତା ଆମର ଗ୍ରୋଥଟା କେନ୍ତା ସଡନ ତ ହେଇ ନାଇଁ ନା, ବରଷ ବରଷ ଲାଗୁଛେ, 10 ବରଷ, 12 ବରଷ, 20 ବରଷ ଲାଗୁଛେ। ଯେନ୍ତା ଗୁଟେ ଗଛ ହେଲା, ଗୁଟେ ପ୍ଲାଣ୍ଟ ନୁ ସେ କନଭର୍ଟ ହେଇକି ଗୁଟେ ଟ୍ରି ହେବା, ସେଟାକେ ବି ବହୁତ ଟାଇମ ଲାଗୁଛେ। ଟାଇମ ଲାଗୁ, କିନ୍ତୁ ଏଫେକ୍ଟଟା ଦଉ, ହେଲା। ତ ଗ୍ରୋଥ ଇନୁ କହିଛେ ଇନକ୍ରିଜ ଇନ ମାସ, ମାସ ମାନେ ତାର ସାଇଜରେ ବଢ଼ବାଟାକେ ବତେଇଛେ ଗ୍ରୋଥ ବୋଲି। ତ ତାର ଗ୍ରୋଥ ହେବାର କଥା। ସେକେଣ୍ଡ ପଏଣ୍ଟ କହିଛେ ଦେଖ, reproduce, that means produce offspring. Offspring ବୋଇଲେ କାଣା ଜାନିଛ କି? ସନ୍ ଏଣ୍ଡ ଡଟର କହିପାରମା। ଗୁଟେ ପ୍ୟାରେଣ୍ଟ ଯଦି ରିପ୍ରଡ୍ୟୁସ କରବେ, ତାଙ୍କର ପ୍ରଡକ୍ଟରେ ଯେନ୍ଟା ବାହାରବା, ତାକେ ସାଇଣ୍ଟିଫିକାଲି ଏଇଟା ଗୁଟେ ଜେନେଟିକ୍ସ ୱାର୍ଡ ହେ, ଅଫସ୍ପ୍ରିଙ୍ଗ କହେସନ୍, ବଟ୍ କମନ ଟର୍ମସ ହଉଛେ ସନ୍ସ ଏଣ୍ଡ ଡଟର। ତ ଜଣେ ରିପ୍ରଡ୍ୟୁସ କରି ପାରବାର କଥା। ଇହାନେ ଯଦି ଗୁଟେ ଲିଭିଂ ଅର୍ଗାନିଜମ ଅଛେ, ତାର ନେ ତାର ଗୁଟେ ଆଇଡେଣ୍ଟିକାଲ କପି ବନେଇ ପାରୁଥିବାର କଥା। ତାପରେ ଯାଇକରି ଆମେ ଲିଭିଂ ଅର୍ଗାନିଜମ କହେମା। ଯେନ୍ତା ସପୋଜ ଏଇଟା ଗୁଟେ ଲିଭିଂ ଅର୍ଗାନିଜମ, ତ ଇ ଯେତେବେଲେ ଗ୍ରୋଥ କରବା, ଗ୍ରୋଥ କଲା ପରେ କାଣା ହେବା? ଯେତେବେଲେ ଏଡଲ୍ଟ ହେବା, ଏଡଲ୍ଟ ହେବା, ଗୁଟେ ମେଲ ଫିମେଲ ଯୁଡ଼େ ଇଣ୍ଡିଭିଜୁଆଲ ଅଛନ୍ ସପୋଜ, ତ ମେଲ ଫିମେଲ ଯେତେବେଲେ ସେକ୍ସୁଆଲ ଇଣ୍ଟରକୋର୍ସ କରବେ, ତାର ପ୍ରଡକ୍ଟରେ ଗୁଟେ ଅଫସ୍ପ୍ରିଙ୍ଗ ପ୍ରଡ୍ୟୁସ ହେବା, ଯେନ୍ତା କି ସନ୍ କିମ୍ବା ଡଟର। ତ କମନଲି ତାକେ ଅଫସ୍ପ୍ରିଙ୍ଗ କୁହାଯାଉଛି। ତ ଜଣେ ଲିଭିଂ ଅର୍ଗାନିଜମ ବୋଲି କେନ୍ତା ଜାନମା? ସେମାନେ ରିପ୍ରଡ୍ୟୁସ କରି କରି ଅଫସ୍ପ୍ରିଙ୍ଗ ପ୍ରଡ୍ୟୁସ କରି ପାରୁଥିବାର କଥା। ଯଦି କରି ନାଇଁ ପାରବା, ଖାଲି ମୁଭମେଣ୍ଟ କରୁଛନ୍, ତାକେ ଆମେ ଲିଭିଂ ଅର୍ଗାନିଜମ କହି ନାଇଁ ପାରବା। ହେଲା, means it is one type of vital process, important process from credit generation କହିପାରମା, transfer a character from one generation to next generation. ତ ଯଦି ଗୁଟେ ଅଛେ ସ୍ପିସିସ୍ ଆର୍ଥରେ ଏକ୍ଜିଷ୍ଟ କରୁଛେ, ସେ ଗୁଟେ ଜେନେରେସନରୁ ନେକ୍ସଟ ଜେନେରେସନ କେନ୍ତା ଟ୍ରାନ୍ସମିଟ କରବା? ନାହେଲେ ସେ ସ୍ପିସିସଟା, ପ୍ରଜାତିଟା ବିଲୁପ୍ତ ହେଇଯିବା। ବିଲୁପ୍ତ ବୋଇଲେ କାଣା? ଏକ୍ସଟିଙ୍କ୍ଟ ହେଇଯିବା। ତ ସେ ତାର ଟାଇପ ଅଫ ରିପ୍ରଡ୍ୟୁସ କରବାଟା ଜରୁରୀ ହେ, ନିହାତି ହେ। ସେଥିପାଇଁ କାଣା କରସୁଁ? ରିପ୍ରଡକ୍ସନ କରସୁଁ। ହେଲା, ନେକ୍ସଟ ପଏଣ୍ଟ ହଉଛି ଥାର୍ଡ ପଏଣ୍ଟ, ସେଟା ହଉଛି କେପେବଲ ଟୁ ମେଟାବଲିଜମ, ଅର୍ କହିପାରମା it is a one type of metabolism. ର ଡେଫିନେସନ ଯଦି ଦେମା, what is metabolism means, it is a biochemical reaction which occurs inside the living organism or body. ତ ମେଟାବଲିଜମ କାଣା? ଏଟା ଗୁଟେ biochemical reaction, not only a chemical reaction, ଅର୍ କହିପାରମା the chemical reaction which are take place in living organism, that reaction is called biochemical reaction, or scientifically that are called the metabolism. ହେଲା, ତ ଯେତେ ବି ଆମର ବଡିରେ କେମିକାଲ ରିଏକ୍ସନ ହଉଛି, ଇହାନେ ଯଦି ଗୁଟେ ଗ୍ଲାସ ନେଲା, ସଲ୍ଟ ଢାଲିଦେଲା, ଲେମନ କିମ୍ବା ଲେମ୍ବୁ ଚିପି ଦେଲା, ତାପରେ ପାନି ଉଠି ଦେଲା, ହେନୁ ବି କେମିକାଲ ରିଏକ୍ସନ ହଉଛି। ବଟ୍ ଗୁଟେ ଲିଭିଂ ଅର୍ଗାନିଜମ ବଡିରେ ନାଇଁ ନା, ଗୁଟେ ଗ୍ଲାସ ଭିତରେ ହଉଛି। ବଟ୍ ଆମେ କିଛି ଫୁଡ ଖାଉଛୁ, କମ୍ପ୍ଲେକ୍ସ ଫୁଡ, ବଡିକି ଗଲା କି ଡାଇଜେସନ ଷ୍ଟାର୍ଟ ହେଇଯାଉଛି। ତ କମ୍ପ୍ଲେକ୍ସ ଫୁଡଟା ବ୍ରେକଡାଉନ ହେଇ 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 ଲାଷ୍ଟ କାଣା ହଉଛି, ସିମ୍ପଲେଷ୍ଟ ଫର୍ମରେ ବଡିରେ ଏବଜର୍ବ ହେଇଯାଉଛି ନା, ସେ ବ୍ଲଡରେ ତାପରେ ମିକ୍ସିଂ ହଉଛି। ତ ଟୋଟାଲ ଯେତେ ବି ମେକାନିଜମ, ମୁଇଁ ଏଜ୍ ଏକ୍ଜାମ୍ପଲ ଡାଇଜେସନର ଦେଲି, ହେନ୍ତା ବହୁତଟେ ରିଏକ୍ସନ ହେସି ଥିଲେ। ତ ସେ ଟୋଟାଲ ରିଏକ୍ସନକେ ମେଟାବଲିଜମ କୁହାଯାଏସି। Means the biochemical reaction which are take place in living organism. ତ ଏଇଟା ଗୁଟେ ବି ଇମ୍ପୋର୍ଟାଣ୍ଟ ପଏଣ୍ଟ ହେ। ମିନ୍ସ ଜଣେ ଅଛେ, ଜଣେ ଲିଭିଂ ଅର୍ଗାନିଜମ ହେ, ବେଲେ ଦିନେକ ଲାଗି ନା ବଞ୍ଚୁ, ମିନ୍ସ ସେ ଜିନିଷଟା କଣ୍ଟିନ୍ୟୁ ହଉଥାଉ, ଯେତେ ଦିନ ତକ ତାର ଲାଇଫ ଅଛେ ସେ କଣ୍ଟିନ୍ୟୁ କରୁଥାଉ। ହେଲା, ନେକ୍ସଟ ଅର୍ କହିପାରମା ଯେନ୍ଟା ଆମର ଲାଷ୍ଟ ପଏଣ୍ଟ, ସେଟା ହଉଛେ ରେସ୍ପନ୍ସ ଟୁ ଏନଭାୟରମେଣ୍ଟାଲ ଷ୍ଟିମୁଲି। ଇନୁ ଗୁଟେ ୱାର୍ଡ ଫେର୍ ହେଲା ଷ୍ଟିମୁଲି। ଏନଭାୟରମେଣ୍ଟାଲ ଷ୍ଟିମୁଲି କହିପାରମା ଅର୍ ଏକ୍ସଟର୍ନାଲ ଷ୍ଟିମୁଲି। ତ କାଣା ରେସ୍ପନ୍ସ କରବାଟା? ରେସ୍ପନ୍ସ ବୋଇଲେ କାଣା? ସପୋଜ ଗୁଟେ ଏନିମଲଟେ ଶୁଇଛେ, ଏନିମଲ ହଉ କିମ୍ବା ଯେନ୍ ବି ଅର୍ଗାନିଜମ, ସେ ତାର କଣ୍ଡିସନରେ କରୁଛେ, ଖାଉଛେ, ପିଉଛେ, ଜାଣା କରୁଛେ। ସପୋଜ ଆଉ ଗୁଟେ ଏନିମଲ ଆଏଲା ତାହାକେ ଖାଇବାର୍ ଲାଗି କିମ୍ବା ଜଷ୍ଟ ଆଟାକ୍ କରବାର୍ ଲାଗି। ତ ଯେତେବେଲେ ଆଟାକ୍ କରବାର୍ ଲାଗି ଆଏଲା, ଇ ରେସ୍ପନ୍ସ କରବା କି ନା? ଆଇଦର ତାହାକେ ଏଗେନଷ୍ଟ ଆଟାକ୍ କରିପାରେ କିମ୍ବା ଦୌଡ଼ି କରି ପଲେଇ ଯାଇପାରେ। ତ ଯେନ୍ ରେସ୍ପନ୍ସ କରବାରଟା ବି ଗୁଟେ ଲିଭିଂ ଅର୍ଗାନିଜମର କ୍ୟାରେକ୍ଟର୍ସ ହେ। ତ ଇହାନେ କହେବ, ସାର୍, ପ୍ଲାଣ୍ଟ ଗୁଟେ ଲିଭିଂ ଅର୍ଗାନିଜମ, ସେ ଗ୍ରୋଥ ହେସି, ମୁଭମେଣ୍ଟ ବି ନାଇଁ କରିପାରେ, ଯଦି ଗୁଟେ କ୍ୟାରେକ୍ଟର ନେମା ମୁଭମେଣ୍ଟ, ସେଟା କେନ୍ତା କରିପାରମା? ସେ ଗଛକେ ତ ଆମେ ଯେତେବେଲେ ଟଙ୍ଗିଆ ଧରି କରି ମାରଲେ ବି ତ ଦୌଡ଼ି ଦୌଡ଼ି ପଲେ ନାଇଁ, ପ୍ଲାଣ୍ଟ କେନ୍ତା ମୁଭମେଣ୍ଟ କରି ନାଇଁ ପାରେ? ତ ପିଲେ, ସବୁ କ୍ୟାରେକ୍ଟର ମୁଇଁ କହିଲି ନା, 70 ଟୁ 80% ଯେନ୍ତା ପ୍ଲାଣ୍ଟ କିଛି କରିପାରସି, ଯେନ୍ତା ଏନିମଲ କିଛି କରି ନାଇଁ ପାରେ, ଏନିମଲ କିଛି କରିପାରସି, ଯେନ୍ଟା ପ୍ଲାଣ୍ଟ କରି ନାଇଁ ପାରେ। ଏନ୍ତା ତାଙ୍କର ଭିତରେ କ୍ୟାରେକ୍ଟର୍ସ। ଯେନ୍ତା ଗୁଟେ ପ୍ଲାଣ୍ଟକେ ଯେତେ ବି କାଟ, ଗଛ ପୁରା କାଟି ଦିଅ, ଯଦି ତାର ରୁଟ୍ସ ଥିବା, ଏଟା ତ ସମସ୍ତେ ଜାନିଛ, ରୁଟ୍ସ ଥିବା, ଏଗେନ୍ ଫେର୍ ଗଛ ହେଇପାରବା। କିନ୍ତୁ ସପୋଜ ଆମର ହାତ କାଟିଦେମା, ଏଗେନ୍ ଗୁଟେ ହାତ ବାହାରବା କେଁ? ନାଇଁ ବାହାରେ। ତ ତାଙ୍କର ରିଜେନେରେସନ ପାୱାରଟା ବହୁତ କମ୍ପ୍ଲେକ୍ସ ହେ, ମିନ୍ସ କହିପାରମା ପ୍ଲାଣ୍ଟ କେସ୍‌ରେ ଜହ ଦେଖାଯାଏସି। ହେଲା, ରିଜେନେରେସନ, ବ୍ରାଞ୍ଚେସ୍ କାଟିଦିଅ, ଡାହି କାଟିଦିଅ, ସବୁ ଷ୍ଟେମ୍ କାଟିଦିଅ, ଏଗେନ୍ ସେଟା ରିଗ୍ରୋଥ କରିପାରବା, କିନ୍ତୁ ଆମର କେସ୍‌ରେ ହେଇ ନାଇଁ ପାରେ। ହେନ୍ତା ସେ ମୁଭମେଣ୍ଟ କରି ନାଇଁ ପାରେ, ତାର ଏକ୍ସଟର୍ନାଲ ଗ୍ରୋଥ ହେବ। ଏକ୍ସଟର୍ନାଲ ଗ୍ରୋଥ ମିନ୍ସ ସେ ବାହାରକେ ଉପରକେ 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 ଉଠୁଥିବା, ବଟ୍ ସେଇ ଗୁଟେ ରିଜନରେ ହିଁ ଥିବା। ବଟ୍ ଆମେ କାଣା, ଆମର ଗ୍ରୋଥ ବି ଅଛେ, ଆମେ ଲୋକୋମୋସନ ବି କରିପାରୁଛୁ। ବଟ୍ ରେସ୍ପନ୍ସଟା କାଣା ହେ? ରେସ୍ପନ୍ସଟା ହଉଛେ ଟୁ, ଯେନ୍ କହିପାରମା one type of to effect of someone others କହିପାରମା। ମିନ୍ସ ଜଣେ ଯଦି କିଛି କରୁଛେ, କିଛି ଇହାଦେ ମୁଇଁ ଜଣଙ୍କ ସାଙ୍ଗେ କନଭରସେସନ କଲି, ହାଏ, ହେଲୋ, ଏନ୍ତା କଲି, ବୋଇଲେ ସେ କିଛି ରେସ୍ପନ୍ସ କରବା, ହଁ, ହେଲୋ, କେନ୍ତା ଅଛୁ, କାଣା ଅଛୁ? ତ ଏଇଟା ଆମର କନଭରସେସନ ହେ। ହେନ୍ତା ଲିଭିଂ ଅର୍ଗାନିଜମ ଭିତରେ କାଣା ହେସି, କନଭରସେସନଟା ଷ୍ଟାର୍ଟ ହେସି। ଗୁଟେ ଲିଭିଂ ଅର୍ଗାନିଜମ ଆଉ ଗୁଟେ ଲିଭିଂ ଅର୍ଗାନିଜମ ତାଙ୍କର ଭିତରେ ଅଣ୍ଡରଷ୍ଟାଣ୍ଡିଂ, ମ୍ୟୁଚୁଆଲ ଅଣ୍ଡରଷ୍ଟାଣ୍ଡିଂ ହଉ, କିମ୍ବା ଗୁଟେ ଆଟାକ୍ କରୁଛେ ବେଲେ ତମେ ପଲେଇ ଯିବା, କିମ୍ବା ଆଉ ଗୁଟେ ବି ଆଟାକ୍ କରବା, କିନ୍ତୁ ରେସ୍ପନ୍ସ କରବାର କଥା। ଇହାନେ ଇ କହିପାରମା ମାର୍କରକେ ମୁଇଁ ଯଦି ବ୍ଲେଡ୍ ନୁ କାଟି ବି ଦେବି, କିଛି ରେସ୍ପନ୍ସ କରବା? ନାଇଁ କରେ। ହେଲା, ମୁଇଁ କାଣା କହୁଥିମି ବି, ଯଦି ତା ସାଙ୍ଗେ କନଭରସେସନ କରମି, ସେ ବୁଝବା? ନାଇଁ ବୁଝେ। ଏ ଯେ dead part or dead object ସେ ଇନୁ ପକେଇଦେଲେ ବି ସେମ୍ ଥିବା, କିଛି ମୁଭମେଣ୍ଟ କି କିଛି କରି ନାଇଁ ପାରେ। ବୁଝୁଛ ନା? ତ ରେସ୍ପନ୍ସଟା ବି ବହୁତ ଇମ୍ପୋର୍ଟାଣ୍ଟ ପାର୍ଟ ହେ। ତ ରେସ୍ପନ୍ସ କାହାକେ କରବା? Response to environmental or external stimuli. ତ ଯେନ୍ ଷ୍ଟିମୁଲିଟା ଯେନ୍ କୁହାଯାଉଛି, ସେଟା ବାହାରୁ ଭିତରକେ ଆଏବା। ଯେନ୍ତା ଆଉ ଗୁଟେ ବେଷ୍ଟ ଏକ୍ଜାମ୍ପଲଟେ ଦେମି, ତମେ ଶୁଇଛ, ହେଲା, ସପୋଜ ତମେ ଶୁଇଛ, ମଶାଟେ ଆଏଲା, ଚାବିଦେଲା। ତ ଯେତେବେଲେ ମଶାଟେ ଚାବୁଛେ, ମଶାକେ ପିଟି ପକାସ କିମ୍ବା ହଲେଇ ଦେସ। ତ ଯଦି ମଶାଟେ ଆଉଛେ, ସେ ମଶା ଗୁଟେ ତମର ଏକ୍ସଟର୍ନାଲ ଷ୍ଟିମୁଲି ହେ, କାହେଲେ ଯେ ତମର ବ୍ଲଡ ସକ୍ କରି ଆଉଛେ। ବଟ୍ ତମେ ସେଥିରେ ମିନ୍ସ ତମେ ଉଠି ପଡ଼ଲ, ତମକୁ ପେନ୍ ହେଲା, ଉଠି ପଡ଼ଲ, ମାରିଦେଲ, ତମେ ହେଟା ରେସ୍ପନ୍ସ କଲ। ଏକ୍ସଟର୍ନାଲ ଷ୍ଟିମୁଲିକେ ମୁଇଁ ରେସ୍ପନ୍ସ କେନ୍ ହିସାବରେ କଲି? ମଶାକେ ପିଟି ଦେଲି, ମୁଇଁ ମଶାକେ ହଲେଇ ଦେଲି, ମଶା ପଲେଇ ଯିବା। ତ ଇ ରେସ୍ପନ୍ସଟା ଏକ୍ସଟର୍ନାଲ ଷ୍ଟିମୁଲି ଆସଲେ ଯାଇକରି ହେବା। ଯଦି ଏକ୍ସଟର୍ନାଲ ଷ୍ଟିମୁଲି ନାଇଁ ଆସବା, ରେସ୍ପନ୍ସ ନାଇଁ କରେ, ସେ ହେନ୍ତା ହିଁ ଥିବା। ବୁଝଲେ କି ନି? ଇ ରିଏକ୍ସନଟା ସବୁବେଲେ ନାଇଁ ହୁଏ, ରେସ୍ପନ୍ସଟା ସବୁବେଲେ ନାଇଁ ହୁଏ। ବାହାରୁ ଏକ୍ସଟର୍ନାଲ ଷ୍ଟିମୁଲି ଆସଲେ ଯାଇକରି ରେସ୍ପନ୍ସଟା କରବା। ଯଦି ଏକ୍ସଟର୍ନାଲ ଷ୍ଟିମୁଲି ନାଇଁ ଆସବା, ସେ ରେସ୍ପନ୍ସ ନାଇଁ କରେ। ତ ମେନଲି ଆମେ ଚାରଟା ଟାଇପ୍ ଯେନ୍ଟା ପଢ଼ଲା, growth, reproduction, reproduce, capable to metabolism, response to environmental stimuli, ଇଟା ଜଷ୍ଟ ଖାଲି ଆଇଡିଆ ହେଇଯାଉ। ଏଗେନ୍ ଇଟାକେ ଛାଡ଼ି କରି ବି ଆଉ ବି କନସିୟସନେସ୍ ଅଛେ। ତାପରେ ମେଟାବଲିଜମକେ ଏଗେନ୍ ଟୁ ଟାଇପ୍ସରେ ଡିଭାଇଡ କରାଯାଇଛେ। One is anabolism and another one is catabolism. ଇତାର ବିଷୟରେ ଆମେ ପଢ଼ମା, ହେଲା। ତ ନେକ୍ସଟ କ୍ଲାସରେ ଆମେ କ୍ୟାରେକ୍ଟରିଷ୍ଟିକ୍ ଅଫ୍ ଲିଭିଂ ଅର୍ଗାନିଜମ କିମ୍ବା କହିପାରମା ଅନଲାଇନରେ ଆମେ ଜିନିଷଟା ଷ୍ଟାର୍ଟ କରମା। ଜଷ୍ଟ ଖାଲି ଆଇଡିଆ ଦେଉ, ହାଉ ଟୁ, କହିପାରମା, how to select or how to choose a living organism, ହେଲା, or how to recognize a living organism, ତାର କ୍ୟାରେକ୍ଟରିଷ୍ଟିକଟା ପିଲେ ଦେଖିଦେବେ।